သမ်ႉမီးသဵင်လုၵ်ႈၽူႈသီၶၢဝ် ၸိူဝ်းၼႆႉ ၶႃႈဢဝ်ၸဝ်ႈၸၢႆး ပေႃးဝႃႈၶႃႈၶုၼ်ၸဝ်ႈ ၸဵပ်းၸၢင်ႈတၢင်းၵေႃႈ တေမႃးထၢမ်တူၺ်းၶႃႈ။ ဢၢဝ်ႈ လုၵ်ႈၽူႈသီၶၢဝ် ၵေႃႈယင်းမီးသေပွၵ်ႈ တူဝ်ၵိူတ်ႇပဵၼ်ၵူၼ်းမႃးၼႆႉ တူဝ်ယၢပ်ႇယၢပ်ႇလႅဝ်။ ၶေႃႈတီႈၼိုင်ႈ တီႈၶႃႈၸဝ်ႈၸၢႆး ၶဝ်တေလႆႈၸူးၵွၼ်ႇ ၼႆႉ ႁူဝ်သိုၵ်းလႅင် ပေႃးဝႃႈ သူဢမ်ႇယၢမ်ႈလႆႈထူပ်း ဢမ်ႇယၢမ်ႈလႆႈႁၼ် ဢမ်ႇယၢမ်ႈလႆႈငိၼ်းသဵင်ၶႃႈ သေၵူၼ်း။